ນສົ້ມຜັກພີ່ນ້ອງ ແລ້ວແລ້ວ. ສົ້ມຜັກຄ່ະ ເຮັດສົ້ມຜັກກິນເອງ ວ່າມັນຊິເປັນບໍ່ ກໍບໍ່ເຄີຍຂັນຈັກເທື່ອ. ຢູ່ນີ້ວ່າມັນມີຜັກກະຫຼ່ຳ ແລ້ວກໍຊິໃສ່ ໃສ່ກ່ອງນີ້ຄ່ະ ທີ່ລ້າງໄວ້ ນີ້ເດີ. ກໍຢາກກິນ. ໂອເຄ ຈັ່ງໃດກໍຢ່າລືມເຂົ້າກົດໄລ ກົດແຊ ກົດຕິດຕາມໃຫ້ອີກ 3 ມື້ເດີພີ່ນ້ອງ ວ່າຊິເປັນຈັ່ງໃດ ດຽວຊິຖ່າຍໃຫ້ເບິ່ງອີກເທື່ອໜຶ່ງຄ່ະ. ຫວັດດີຄ່ະ.